أبيمو تزخون ليت بيزحمو أبيمو تزخون ليت بيزحمو أبيمو تزخون ليت بيزحمو وان كم تمال ما عاسد فوينو نوخن من قدس ما عاسد فوينو نخيد بدلو من ديو وانو كنحتيا صدا من قدس ملحيزة قعدت معدي كنحتيا صدا من قدس ملحيزة قعدت معدي عدين كملخين عدين كملخين وانت بمتان في الجبل رواق بس على الدخل رواق بس على الدخل رواق بس على الدخل ويسعبني وانت بركوين ينعني أبيد عيه يسعبني وين عيه أنا سنبيله حريت كريم الأكس قاهم يلي مكان تسمر الليل سنعيد بالحلمي وانت بطوينو تبكي سلومي مكان تسمر الليل سنعيد بالحلمي وانت بطوينو تبكي سلومي برفتي قدسي ينبر عدفو كرخب حدي مزي على بتاكيد يتكبر نخلو حديثنا كسينا في الحدي نبناي سجتي أغلني كبير اليومس أبزفان عجبوي بغال سيكنك كزيت باركوخون زريخ حافظ كبروكو معادل مريزة فولس نعوناي بلوزو نعوناي نابي بيمس ولا ديكا مقناي نعوناي تخيدو نعوناي نابي بيم علي بسامي مقناي نعوناي سمي أزكى ولا بدي أردت بركتي عودي سمي أزكى ولا بدي أردت بركتي عودي سمي أزكى ولا بدي أردت بركتي عودي برفتي قدسي ينبر عدفو كرخب حدي مزي على بتاكيد يتكبر نخلو حديثنا كسينا في الحدي نعوناي سجتي أغلني كبير اليومس أبزفان عجبوي بغال سيكنك كزيت باركوخون زريخ حافظ كبروكو معادل
مريض فولس نعناي نعناي بدو نعناي نبي بس ولا دكامنا نعناي نعناي تحيد نعناي نبي علي بسحي مغنا نعناي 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 سمي أتكلم ولدي عرفت بالكثير عودي سمي أتكلم ولدي عرفت بالكثير عودي By the way, زي ستالين كافتنا يتوم دو يوصل يزولو ولا انتاي ايرد انن عارف بزعبا صوم دو استدارا زربا اسمعكم مالتي زي تتصوم دوسي حقون ديو ابز زاربو زلو ناي حرمازن ناي تاشم صوم دو يبلالو የሚባለው ቋንቋ አሊያስ ፈጥሮ መጥቶ ማለት ነው። ትግራይ ለማውደም መጥቶ ሰብዶ ሌላ ትርጉም አልነበረው። ያ ትርጉም አልነበረው። ሁሉም ተሰፈረበት ሁሉና የሚሰፈርበት ጊዜ ሩቅ አይደለም። እውነት ነው፣ ሩቅ አይደለም። ይሰፈራል ሁሉ ህዝብ እንደ ህዝብ የደረሰበት ግፍ ደግሞ ይታወቃል። ማን እንዳደረሰበትም ጠንቅቆ ያውቃል። ጠላቱና ወዳጁ በደንብ አድርጎ ይለያል። ዶሮና እንትን አብሮ ይታረሳሉ። ዶሮና በሬ አብሮ አይታረሱም። አቅማቸው ለየት ይችላል። ዶሮውን ብዕራንሲ ሓቢሮም ክሕረሱ ይኮንዮም ዓቕሞም ሓደ ይኮነን ሓቁ እንዲሁ ብዕራይን ዶሮውን ተሓርሶም ኣይትኽእልኻ ትግራይ ዶሮ እያ ኤርትራ ብዕራ እያ ከመይ ጌርካ ሓቢርካ ነዚኦም ትቐልሶም እቲኣ ሃገር እያ እቲኣ ክልል እያ ንዝብል ዘሎ ስለዚ እዚ ፅምዶ እንታይ ካብቲ ፅምዶ ይወፅእ ዲ ዘሎ ትኽክል ይዛረባሉ እዚ ምስ መን ተሓራሪቑ ነይሩ ይፈልጥን ግን ኣብቲ ፅምዶ ንምዃኑ ሲ ኣሎ ድ የለን ሕጂ ስኩሮም ከወጣሽም ጌርና ግርብ ኮይልና ወይም ገና ወይፈን ገና ያለመደ ወይፈን ከ10 ዓመት 5 ዓመት ካረሰ በሬ ጋር አይጣመድም። ታውቃላችሁ። ሁለታችን ትመሆን አለብን። ጡንታችን አስተባባይ መሆን አለብን። እንደዛ እኮ ነው ጸምዶ የሚባለው ቋንቋ ጮቦ ወላ ዶንጊ ንድሕር ተረዲዎምን ወላ ሓንቲ ማለት እዚ ነታ ፅምዶ ከምዘይ ትኸውን እዩ ዝዛረበላ ዘሎ ናይ ብዕራይ ናይ ደርሆን ፅምዶ እዩ ይብላ ኣሎ ክንደይ ግዜ ነገርናኩም ድና ባይዘወይ ናይ ብዕራይ ናይ ደርሆን ፅምዶ ጥራይ ዘይኮነሲ ባይዘወይ ካብ ስታሊን ከይወፃኹ ሓንችላ ኣብዚ ነዚ መሳይ ብጣዕሚ እዩ ዝገርም ምስ መሳይ ተፃሓይፎም ተባይቶም ነይሩ ባይዘወይ ማለት እዩ መሳይ ፈሊጥኩም ኣለኹም ኢኹም አንከር ሚዲያ ማለት እዩ ንመሳይ ኣብዛ ሓለፈ ግዜ በዚ ናይ እንትኣኹም ትብልዎ እዚ ናይ ሰሎሞን ቦጋለ ዝበሃል ኢትዮጵያዊ ኣብዛ ሓለፈ ግዜ ተሰዊጉ ነይሩ ማለት እዩ ሰሎሞን ሕጂ እንታይ ኢሉ ነይሩ ንሱ ምስ ተበለ ካብኡ ዝጅምር ምስ መሳይ ባእሶም ወይ ምስ ሓቦም ምስ ስታሊን ማለት እዩ ካብኡ ዝገደዱሲ ኣለዉ ክባሃሉ ዝግብኦም ኢሉ ስታሊን መደብ ሰሪሕ ነይሩ ማለት እዩ ንመሳይ መኮነን ሓዊሲ ኢኹም ኢሉ ካብኡ ዝገደዱሲ ከም በዓል መሳይ ኣለዉ ኢሉ ነይሩ ማለት እዩ ከም ዝፍለጥ መሳይን ስታሊን ኣብቲ ናይ ፅምዶ ብሓደ እዮም ዝሰርሑ ዝነበሩ ኣብ ሕጂ በፂሐ ኣፋሒላቶም ማለት እዩ እዛ ከይትርስዕዋ ሕጂ ንስማዕያ መዚኣ መጀመርያ ብፅሑፍ ገይሩ ንሱ ክሪቲሳይዝ ገይርዎ መልሲ ሂብዎ ነቲ ከምኡ ዝበሎ ኣብዚ ግን ንመሳይ እንታይ ኢልዎ ስምዑ ሳይጠሩት አቤት ያለ ሮቱ ሳይጠሩት አቤት ያለ ፌስቡክ ወራ እውነት እኔ አላየሁትም እኔ ፌስቡክ ወይ ብሎክ አድርገኛ አላየሁ ግን ሰዓት ተጽፏል አለ ድሮ ኤምኤስ ላይ ያለ ደንግጫለሁ በቃ ጨርሻለሁ ከኤምኤስ ሲባረር የኔ እጅ ስላለበት ነው የለበትም ይወልሱ ከኤምኤስ ሲባረር የኔ እጅ ስላለበት ነው ትግራይ አሁን ማስረግጬ ልንገረው ቆርጣችሁ ከላካችሁለት ላኩለት ሙሉውን እንደሚያዳምጠው ገምታለሁ የደነገጥኩበት ምክንያት ሰው የሰብአዊነት ደረጃ ነው የሰብአዊነት ደረጃ ይሄ በተጋሩ ላይ የትግራይ እናት መድኃኒት ማግኘት አይደለባትም ሲል ሚስቱ ተመልጣ በህመም ምክንያት ተመልጣ ሕክምና የምትከታተል ሚስት ቤት አስቀምጦ በሆዱ የሚጸዳዳ በሆዱ የሚበላ ልጅ ቤት አስቀምጦ ተጋሩ የትግራይ እናት መድኃኒት ማግኘት የለባትም ብሎ በሚዲያ ላይ ሲናገር የሰማው ጊዜ በጣም ደነገጥኩ። ከዛ በኋላ ስሙ አንስቼው አላውቅም። ጨርሻለሁ። ከዛ በኋላ ሰው እንዳልሆነ ገብቶኛል ማለት ነው። እና የተበለጠች ሚስት ቤት አስቀምጦ በህመም ምክንያት መከታተል ያለበት ሰብአዊነት ሊሰማው የሚገባ የትግራይ እናት እያለ አንድም የትግራይ ህዝብ ግፍ ሲፈጸምበት አይዞ በርታ ይል ነበር። አይጠሩት እንታይ ይብሎ ኣሎ መስለኩም ምናልባት ሕስር ብዝበለ መሳይ ኣብ ፌስቡክ ፅሒፉ ኢሎምኒ ደንጊፀ እዩ ዝብል እዚ ዝፀሓፎ ከዓ ካብ ኢኤምኤስ ስለ ዘባረርክዎ እዩ ይብል ኣሎ ማለት እዩ። መሳይ ክባረር
ካብ ዝገበሩ ሰባት ሓደ ይብላሉ እዚ ኢትዮጵያን ሚዲያ ሰርቪስ ማለት እቲ EMS ብሎ ዘሎ እዚ ሰብ እንታይ ዘሎ ንሱ ተዛረበ በአምሓርኛ ዘረብ ዘሎ እዚ ሰብ ቅድም ክብል ትግራዋይ መድሓኒት ክረክብ የብሉን ኢሉ ክዛረብ ከሎ ሰበይቱ ኣብ ስቃይ ኣብ ሆስፒታል ናብ ሆስፒታል እንዳቀያየረት ክትሕከም ኣብ ዝነበረትሉ ግዜ እዩ ይብላል ብኸብዱ ብትቦ መግቢ ዝበልዕ ወዱ ሒዙ እዩ ኣብ ልዕሊ ትግራይ ዝዘምት ዝነበረ ናይ ትግራይ ኣደ መድሓኒት ክረክብ የብላን ኢሉ ክከራኸር እንከሎ እዩ ተስፋ ቆሪፀ ነይረ ኩሉ ይትረፊልና ስቕተበና በደልና ረሲዕና ኣይኮና ኣነ ዝብል ዘሎ ባይዞ ወይ ኣብ ሰላም ሓደ ሕጂ ኣብዚ መሰረቱ ሕማም ቆልዓ ገበኒ ኣሲ ኣሚን ብዛዕባ ሕማም ቆልዓ ክዛረብሲ ናይ ቆልዓ ሕማም ገበን እዩ ብዛዕባ ቆልዓ ሰበይት ንስታይ ኣብ ሰውዚ ናቱ ንዕኡ ትሃርሞ እንትኾንካሲ ማለት ውላድ ኣለካ ስታሊን ቆልዓ ክሓመካ ክእል ዝኾነ ሰብ ክሓሞ ክእል ገበና ኣይኮነ ባዕልካ ተምፅኦ ኣይኮነ ማለት ነቲ ሓደ ቅርብና ነቲ ሓደ ርሕቅና ኣይኮናን ግን ተካይደካ ናብ ሰበይቱ ናብ ደቁ ማለት እዩ ወድማ ወሊድካ ክትብካ ፅባሕ እንታይ ከም ዝገጥመካ ዘይትፈልጥ እታ ኣደኸ እንታይ ኣቢሳታ ሰበይቱ ኣይገርም ምዝኡ ምስ መሳይ ፀገም እንተለካ ምስኡ ዘይትውድእ ኣይዞይ ኣብ ኣሜሪካ ቆልዑስ ብሕጊ ሕልዋት እዮም ፕሮቴክት ሕልዋት እዮም ሕማም ቆልዓ ኣብ ሚድያ ቀሪብካ ምንሻው እዚ ንባዕሉ ዘሕትት እዩ እዚ ጭካነ እዩ ባይዘ ስድነት እውን እዩ ማለት እንታይ ብዛዕባ ሕማሙ ቆልዓ ብዛዕባ ሰበይቱ ሲ ፈፂሙ ክዛረብ ኣይግባኦን እዚ ነውሪ እዩ ብዝገረመሉ እዩ ዝግባእካ ማለት ሲ ሽሕ ግዜ ክትሓርቕ ትኽእልካ ግን ውላዱ ሕሙም እዩ ሰበይቱ ከም ብሕማም ምምፃእ ሲ እንታይ ኣምፅኦ እዚ ፖለቲካ ስዕረት ይክሪኦ ከለኹ ኣነ ፖለቲካ ኣይኮነን እዚ ፖለቲካ ኣይኮነን ባይዘ እዚ ክእረም እዩ ዝግባኦ ዋላ እቶም ተጋሩ ነውሪኦም ክትብሎ ዝግባእኩም ከምዚ ክብል ከሎ ነው ብዛዕባ ናይ ቆልዓ ሕማም ኣይትዛረብ ብዛዕባ ናይ ሰበይቱ ኣይትዛረብ ሓሳብ ሚድያ የላ ሰበይቱ ሶሻል ሚድያ የላ እዚ ጥዕና ዘይብሉ ዘረባ እዩ መሰረቱን ክእረም ዝግባኦ እዩ ባይዘ ወይ ከምዚ ክብል ኣይግባኦን ሕጂ እንታይ ኣብ ፅምዶ ሓቢርኩም ክሰርሑ ከለዎም ዳኹም ዘይብልካ ባይዘ ምስ ተባኣስኩም ዶኹም ከምኡ መሰረቱ ብዛዕባ ታፅምዶ እውን እንታይ ኢሉ ሰሚዕኩም ኣለኹም ዶ ኣይደኖ ኣብታ ፅምዶ መሰረት ኸ ኣሎ ድየለኑ ንኣነ ሕጂ ከም ፊዞ ኮይነ ዘለኹ ንባዕለይ እዚ ግን መሰረቱ ክድገም የብሉ ኩሉ ሰብ ከምዚ ዓይነት ነገራት እንታይ መስለኩም ሰብ ኣብቲ ፅቡቅ ነገር ኣብቲ ሰናይ ነገር ክትደግፍ ነማተርዋት ካበይ ብዘየገድስ ቆልዓ ሰበይቲ እያ ሕጂ ብዛዕባ እዚኣቶም ኣብ ሚድያ ዘየለዉ ሰባት ፍላይ ዘይምዝራብ ተመራፃ እዩ እዚ ስዕረት እዩ ኣነ ከም ገለ ዝሪኦ ባይዘወይ ዋዕ ዓገብ የጋ ማለት እዚ ያ ብዛዕባ ቆልዓን ሰበይትን እዚ ነውሪ ድሕዳ ሕሚሙካ እንተስዒሩካ ስዒርካ ንምባል ንኮሎ ስዒርካኒ ምባላል ብሓሳብ ጌርካ ሓመድ ይትገብሮ መሊለካ ብሓሳብ ክትሓርሞ ትኽእል ገለ ነገራት ነው ያምፆ ናብ ከምዚ ዓይነት ነገራት ምራን ዋዕ ሰላም ኩን ኩሉ ግዜ ሰላም ክብል ይደሊ ብዝኾነ ኣብዛ ናይ ሎሚ ከም መደብ ኣቕሪበን ዘለኹ ኣብዚ ናይ ሰልጠነ ናይ ስተልን ክንሰምዑ ፀናሕና ቀፂልና ክንሪኦ ኢና ኣቐዲመ ብዛዕባ እዛ ተቐቲላ ዘላ ሓፍትና ወይ ጓልና ከምዳና ክንገሊ ኢና ብዛዕባ እንታይ ክብል ይደሊ እዛ ቆልዓ ከም ንእሽተያ ብዕድመ ጓል 21 ዓመት ኤርትራዊት ኣብ ጀርመን ተገለገለ ሰማዕኩ ኣነ ክትዝሙ ተረኺባ ሰብኣያ ከም ዝቐተላ ብጣዕሚ ዝሕዘን ማለት እዩ ብጣዕሚ ዝሕዘን ጀታዩ ብዛዕባ እዚ ናይ ምዝማው ናይ ቅትለት ገለገለሲ ኣነ ንገዛእ ርእሲ ገለ ዋናት ብዙሕ ግዜ እውን ርኢቴ ተዛሪበ ማለት እዩ ሓደ ነዛ ሓፍትና መንግስተ ሰማይ ይቀበልና ንስድራ ቤት ከዓ ፅንዓት ይሃቦም ተቐንዲ ነገር ክንሪኦ ዘለና ኣብዚ ሕጂ እንታይ እዩ ሓደ ደቂ ኣንስትዮ ኮንክን ኣብ ሓዳርክን ትዝሙዋ ብጣዕሚ ፅዩፍ ነገር እዩ
حدا زحزن ነገር ይخاني ማለት ኣብ ሓዳር ዘይምስማዕ ዝኾነ ነገር ካጋጠም ይኽእል እዩ ዝተፈላለ ናይ ፍቅር ምጉዳል ክመጽእ ይኽእል እዩ ታ ጓልንሰይቲ ኣብ በዓል ቤታ ፍቅር ከተጉድል ትኽእል እያ ተወተባዕታይ እውን ኣብ በዓልቲ ቤቱ ፍቅር ምጉዳል ክመጽእ ይኽእል እዩ ብዝተፈላለየ ምክንያት ማለት እዩ ጅንስኻ ካብ ምቅታልን ካብ ዝሙት መውዳቕን ኣቀዲምካ ብሰላም ክትፈላለኽ ትክእል ኣለካ ቀዳምነት እዚኣ ክትከውን ኣለዋ ምክንያቱ ኣብ ሓዳር ዝኾነ ነገር ምስማዕ እንድሕር ዘይጋጢሙ ካብ ትቃተል ካብ ትዝሙ ወተባዕታይ ይኹን ጓልንሰይቲ ኣብ ሓዳር ከለኻ ወተባዕታይ ካብ ዝዝሙ ታጓልንሰይቲ ካብ ትዝሙ ዘይሰማምዕ ጉዳይ ኣብ ሓዳር ተልዩ ቀዳምነት ብሰላም ክትፈላለኽ ትክእል ኣለካ ኣብ ኩሉ ሓደጋ ኣብ ኩሉ ጽዩፍ ነገራት ከይኣትኻ ማለት እዩ እዚ ቀዳማይ ነገር ክንገብሮ ዝግባአና እዩ ማለት እዩ ኣጋጣሚ ኮይኑ እቲ ነገር ኣብቲ ናብትን ከይበጽሕካ እንድሕር ጋጢሙ ኸኣነ ብፍላይ ደቂ ተባዕትዮ ማለት እዩ ብፍላይ ደቂ ተባዕትዮ ሰበይትኹም ክዝሙ ረኺብኩማሲ ንምንታይ ተቐትልዋ ከምኣ ጓልንሰይቲ ክትፍቅሩ ትኽእሉ እንድኹመይ ብኸምኣ ጓልንሰይቲ ሓዳር ክትተኽሉ ትኽእሉ እንድኹመይ ቀቲልኩም እንታይ ትረኽቡ ኸባ ቀቲልኩም ሓደ ምሳኻ ብፍቅር ዘይትነብር ዘላ ጓልንሰይቲ ክትዝሙ እንድሕር ትረኽባሊኻ ኾንካ ማለት ከለጌና ክትፈልጣ ምኽኣልካ እውን እኮ ዕድለኛ ኢኻ ገለሲ ኣንስቶም ዝሙዋ ምዃነን ከይፈለጡ ብዙሓት ቋልዑት ወሊዶም ዘይደቆም ዝዕብዩ ኣለዉ ትዝኸፈ ንሱ ኣብቲ ናብትን ከይበጽሕካ ከለኻ ታምሳኻ ትነብር ጓልንሰይቲ ብዝተፈላለየ ብመገሻ ካብኣ ምስ ተፈለኻ ድዩ ብስራሕ ምኽንያት ካብ ገዛ ምስ ወጽኻ ድዩ ትዝሙ ምዃና እንድሕር ፈሊጥካያ ከለጌና ምፍላጥ ቃሲ ዕድለኛ ምዃንካ ክትፈልጦ ዘለካ በዓልቲ ቤተይ እንዳበልካያ ከለኻ ከይፈለጥካያ ካብ ካልእ ወሊዳ ደቅኻ መሲድካ ከርተት ኢልካ ከተዕብዮም ሞኣ መወዳእቱ ኸኣነ ደቂ ካልእ ኮይኖም ክጸንሑ ከለዉ ንሱ ትዝኸበደን ዝኸፍአን እምበር ኣብትን ከይበጽሕካ ከለኻ ታምሳኻ ትነብር ዘላ ሰብ ንሓዳር ዘይትኸውን ሰብ ምዃና እንድሕር ፈሊጥካሲ ከለጌና ስለ ዝፈለጥካ ዕድለኛ ምዃንካ ኸን ነፍስኻ ትእምና ዘለካ ማለት ጓልንሰይቲ እንተኸደት ጓልንሰይቲ ትመጽእ ወተባዕታይ እንተኸደኻ ወተባዕታይ ይመጽእ ኣኮ ሙኽትኣቱ የብልካም ኩልኻ ማለት እዩ ብፍላይ ደቂ ተባዕትዮሲ ኣሎ እንዲ ምናልባት በዚ ቢዝነስ ዶ መብዛሕትኦም ደቂ ተባዕትዮ ካብ ኣፍሪቃ ገለገለ ብቢዝነስን በገለን ሸሓት ገንዘብ ከፊሎም የምጽወን ብኸምኡ ዓይነት ዋጋ ከፊሎም ሓዳር ክኾነለይ ወይ ሓዳር ክገብር ኢሎም ሃረር ኢሎም ገንዘቦምን ግዚኦምን ከፊሎም ኣምጽዮምን ድሕሪኡ ኣብ ከምዚ ጉዳያት ክርከባ ከለዋ እቲ ቃንዛ ቀሊል ኣይኮነን ግን ቀቲልካያሲ ትንሳ ዝገበሮ ተገበን ክትመልሶ ትኽእል ድኻ ሙሰይ ትኽእል ድኻ ንዓ ቀቲልካኸ ስኻ ኣብ እስር ቤት እንገለን መንባርካሲ ኣብ ህይወት ካምጻልካ ዝኽእል ረብሓ እንታይ እዩ ወላ ሓንቲ ነገር የለን ስለዚ ንኹሉ ነገር ሓደ ነገር ክትውስን ከለኻሲ ብዘይ ስምዒት ክኸውን ኣለዎ ብዘይ ስምዒት ክኸውን ክኽእል ኣለዎ ገንዘብ
سريحة هتمصو حدارون تفائرك هتتخلو ስለዚህ تجنزب سريحة هتمصو فليتك أبقى بنك تأتي بالكان مالتي تاقوان سيتي أبلعلها خوم زقبرت مسعى بالسلام تفلاليها كال نعخات مسلكا مسحب بالسلام بفقرخ نبر تخل قوان السيتي أفكر كان حدار جر كان زبلت هيوت كتنبر كم تخلسي توتبعتاي كفلت يزلوه تاترخ بالله كتيل كاس انت أخا تركب جنزب كان جنزب نحر خسيرات كهوينا سلز قتلك جنزب كيا أي ملسني ها سلز قتلك يا تي قبل عليها بمزماو قبل على حدارة زكايدته سلز قتلك هتمصيت خلناها جي بخمزي نجارات سمعت وين كون يبلنان دك تبعتيو منات زي نجار زي ولا حنتي مالت قبل على حدارة تزمو قال نسيت نحر خويناسي بقى يتربحني مخانا هتفلطات كلا لك حدار يتكون كاني هلسي حدار كوين خصل نحر خوينو كندي حيل قال نسيتي حدار زبلو مالتي لمن تايدي قال نسيتي هو تبعتاي ولا عسرت جزي هبطان خون ولا عسرت جزي مهور خون حنت حما قال نسيتي أبز خف الدرجة خطوضو تخيليا دحر سمعيتو زي قال أصر خوينو مالتي سمعيتو زي قال أصر نحر خوينو قل نعا أبت حما تقبارا قحف عبيلو تمرتون هابتون عكيبو زبالس هيوت كتصل خيلي مالتي حجي انتايو حدر مريسك أخاتو نوبرو بمريج أخاتو نوبرو ስለዚህ እታናተይ ትብላ ዘለኻ ጓል አንስተይቲ ኣብ ስራሕ መስከድካ ድዩ መስገሽካ ድዩ ዘይትእመን ሰብ እንድሕር ኮይና ኣብታ ዝፈለጥካላ ግዜ ኣጽኒዕካ ማለት እዩ ኣጽኒዕካ ክትጉሕፋ ጥራሕ እዩ ዘለካ ተብኣህ ትርሕቕ ኣለካ ኣብዚ ሎሚ ግዜ ሲ ብዙሕ ነገር ትፈልጣ ትኽእልካ ንሰበይትኻ ብዙሕ ነገር ገዛኻስ ببزح ነገር ክትፈልጦ ትኽእልኻ ንሳ ዘይትፈልጦ ካሜራ ክትገብር ትኽእልኻ ሎምሲ ከክንዲ ብለን ዓይን ናይ ሰባት ዝኾነ ካሜራ እንዘለዋ ኣብ 6 ወርሒ ታርጀት ትገብረን ማለት እዩ ስለዚ ሰበይትኻ ዘይተኣምና እንድሕር ኮንካ ተገደሰካ ወላ ግሽ ወላ ስራሕ ኪድ ኣብታ ገዛ ንሳ ዘይትፈልጣ ካሜራ ጌትካ ትኸይድ ትከታተላ تمسخات نبزلا وانسيتي بحقني حدا سبدة بحقنا تكاديا تفلت مالتي دحري قال نجر مالت أقدمك كم وصاني بكاميرا قلنك تعطيه بالكان قال نجر كابزرار بعديو كمنك ساعة ديو قال أنفت مصر آخر تقبر لك كاميرا أتاجزا قبر بالك بمدبون جزي اختبات كلا لك تنسى مالت تزمون تليا تشرمون نحر خوينا بدحرخا جزي ممس رخبت أكم نجرات توافر نحر خوينا نز نجرات جي كابا خايدان كابا زاربان خونا نجر أنفت نحر إيه خلا تهاد قبل زلكا واتبعتاي مالتي أبتا جزا نسازي تفولت كاميرا سائلكا جزي اختبات كلا لك جشكادي أبصرح كدكادي ولاون جزي أبزلك تجزانات أحد قد فلات كلا لك التنسات تدليو كابا خب صور تجبره توعلن عدل كتب لك جزي اختب لك نزخول لنجر مسفلت كاجن تاهاد قبل زلك أنا نسخ منابرتي بحد يكونن بحد خنبرين خيرنا تودا سا بزمسلكا
ትነብር ንሳ ብዝመስላ ትነብር እዚ ይኸውን ዘለዎ እምበር ወላ ንምንታይ ወላ ገዛ ክፈት ኣቢልካስ ወላ ኣብ ጎደና ምስ ሰብ ደቂሳ ዘይፅንሐካ ወላ ኣብቲ ዓራት ደቂሳ ዘይፅንሐካ ወላ ኣብቲ ሳሎን ደቂሳ ዘይፅንሐካ ሓንዶ ዒልኩም ኢልካ ትሓልፍ ትጉሕፋ ብድሕሩ ስኻ ትነብር ሰብ ኣይኮነትን ሓዳር ትኸውን ሰብ ንድሕር ዘይኮይና ታትቀትለላ ክትንዕቃይ ዘለካ ወተባዕታይ ማለት እዩ ሰበይትኻ ብድሕርኻ ከምቲ ዝሙ እንድሕር ፈሊጥካሲ ኣይትረብሕን እያ ናይ ተሓሳስባ ፀገም ዲ ዘለዋ ንሓዳር ብቕዕቲ ስለ ዘይኮነ ድያ ኩሉ ነገራ ዘይትረብሕ ሰብ ስለ ዝኾነት እያ ኣብ ሓዳራ ከምኡ ዓይነት ተካይድ ማለት እዩ ዘይትረብሕ ሰብ ንድሕር ፈሊጥካ እያ በቃ ኣይትረብሕን እያ ቀቲልካስ እንታይ ትረኽበላ ንዘይትረብሕ ጓል ኣንስተይቲ ብምሽሩማጥን ብምዝማውን ሓዳራ ትዕኑ ጓል ኣንስተይቲ ከምዘይ ትረብሕኻ ትፈልጣ ዘለካ ንዘይትረብሕኻ ኣቲልካያሲ እንታይ ትረኽበላ ሓፈሻዊ እቲ ንወት ተባዕታይ ኩቦዝ ዝደለኹ ርኢተን ዲንሱ ግድን ነዛ ሓፍትና ኣይኮነን ሕጂ ምናልባት ሓፍትና ዝኾነ ወላ እውን እቲ ሰብኣ ብጌጋ ካብ ሓቂ ወፃኡን ሓደጋ ፈፂሙላ ክኸውን ይኽእል እዩ ከየፅንዐ ማለት እዩ ግን ሓፈሻዊ ወላ ኣፅኒዕኻሲ ክትቀትላ ዘይኾንካ ዘለካ ነታ ሰብ ኣፅኒዕካ ፈሊጥካ ኩሉ ኣፃሪኻ ምስ ወዳእካ ባይ ኢልካ ጥሕኻ ካብኣ ክትርሕቕ ዘለካ ንዓኻ ትመስለካ ሓዳር ንዓኻ ትመስለካ ጓል ኣንስተይቲ ምሳኻ ብፍቕሪ ትነብር ጓል ኣንስተይቲ ንዓኻ ዝመስለካ ሓዳር ተኺልካ ብሰላም ክትነብር እዩ ዘርባሓካ እምበር ንዓኣ ኣቲልካያ ስኻ ተኣሲርካ ወላ ሓንቲ ትርጉም ዝበሃል ነገር የብሉን እዚ ትርጉም ስለ ዘይብሉ እዚ ምቕታልን ምዝማውን ዝበሃል ብኸምዚ ክንሪኦ ኣለና ብፍላይ ደቂ ተባዕትዮ ኣነ ብኸምዚ ዓይነት ከባቢ 3 ግዜ ቢደውር ይደለኹ ቅድሚ 2 ዓመት 3 ዓመት እውን ካይተረፈ ከምዚ ዓይነት ተመሳሳሊ ምቕታል ካብ ግዜ ናብ ግዜ ስለ ዝረአ ማለት እዩ ሓድሽ ነገር ኣይኮነን ብዛዕባ እዚ ንዛረቦ ዘለና ግን ደቂ ተባዕትዮ በቃ ስምዒታውያን ክትኮኑ ይብልኩምን ታምሳኻ ትነብር ዘላ ጓል ኣንስተይቲ ኣፍቂራትካ ሓዳር ጀሚርኩሞ ግን ኣብ ጉዕዞ ሓዳር ሓቀኛ ባህርታት ከኣነ ትፋለጥ ማለት እዩ እንጂ ብሓደ ክትነብር ኣብ ዝተፈላጥቃሉ ግዜ ከኣነ ብኸምዝን ብሓደ ክንነብር ንኽእል ሰባት ኣይኮናን ኣነ ብሰላም ክነብር ንስኽን ብሰላም ንበሪ ምስ ደስ ዝበለ ክንበሪ ኣነ ምስ ደስ ዝበለትኒ ነብር ባይ ጥራሓ ክትበሃል ዘለካ ብሕግን ብስነ ስርዓትን ማለት እዩ ምቅታል ኣይደልን ናይ ገንዘብ ዝኾነ ነገር ንሕሊ ኻኒ ተገደሰካ ብሕገት ማለት ዝወሰደትልካ ገንዘብ ንሕሊ ብሕጊ ትሓታ ብሕጊ ከተረኻኸበላ ዘይትኽእል ንሕር ኮንካ ኻኒ በቃ ትጎድፎ ገንዘብ ኣይምፃካኒ ንገንዘብ ሰሪሕካ ባዕልኻ ተምፆ ነቲ ገንዘብ ባዕልኻ ሰሪሕካ ተምፆ ህይወትካ ይትኽፈለሉ ንኣብነት ሓንቲ ጓል ኣንስተይቲ ካብ ኣፍሪቃ ገለ ከተምፃሲ 20 ሺሕ ሓውፂኻላ 30 ሺሕ ሓውፂኻላሲ ብሰንኪ እዚአን እንድሕር ቀቲልካ ዕድመኻ ምሉእ እንድሕር ተኣሲርካሲ እንታይ እዩ ትረብሓ ናትካ ነተን 20 ሺሕ 30 ሺሕ ግን ተፀሚምካ 3-4 ዓመት ሰሪሕካ ንዕን መሊስካ ብድሕሪኡ ብሰላም ዝቕፅል ህይወት ከተመዓራርዮ ትኽእል ኢኻ ስለዚ ናይ ገንዘብን ናይ ምቕታልን ናይ ሓዳርን ናይ ምዝማውን ብኸምዚ ክንሪኦ ክንክእል ኣለና ብፍላይ ደቂ ተባዕትዮ ኣብ ከምዚ ነገራት ክንጥንቃቕ ክንክእል ኣለና ሰበይትኻ ኣይኮነን ሓደ ወዲ ተባዕታይ ወላ 20 ደቂ ተባዕትዮ ሒዛ ትደቅስ ኣይኮነን ሰብ ወላ ኣድጊ ሒዛ ትደቅስ ወላ ከልቢ ሒዛ ትደቅስ ወላ ዝኾነ እንስሳ ሒዛ ትደቅስ ንባዕላይ ትበል ታጎድለካ ንዓኻ ስለዚ
نعخا خوجيكا زقبو نصاب بفقر ناطمتتك نص حدارة نادليت كلا نسخة دحر بديل كايو كوجيكا زيادة زخ المبري ونخبر كايا هاللغا حدار كان نخبر كهاللغا كم بعلت بيتكا نافكر كايا هاللغا حداران عنياتو بعلا نعخا قدي فامس كال تزمون دحر خوينا تسقم نعخا نتاقود لك خيل لذي دك تبعتيو نز نقرات زي بخمزي كنديهم كلال لنا بليس مقتال زبهال كاب حنقولنا كنو صوهم كاللنا مقتال نحمقاتيو تحرق اندخا حدا نقر مسقات امكا تحرقها جين كل جيناها كل جزي ننقرات او حنقول كايمين كاس صنح زلكا نابنت او حدارسي مزما والو مقتال كم زقاطم زلوس كل وتبعتي سمع فلط على بزحج جزي جنس حق يمخون انت نعيكم انت زقاطمك انت زقاطمنسي انتاي مغبورك اخا تبزلكا نحنقولك تدالو لك خطوم الناس قلالك بقى كمزن يقاطمالو نعيكم انت قاطمني وتقدسن زقتلا قدي فيها بايلي زي كيت زي حق يمخون نبسها كتأمنا زلكا بر اب حداركو بامنتك تنبر مبر تاغوالن سيتين سبعان حلو تنبر ايتولنا وتبعتي كاني تاغوالن سيتي اند حلو حدارك كبراي كلني بامنتك تنبر حدار بفقر تنبرو لذي نساسل زموت ساسل زحمق ايكون كان وي نسخاسل زمخا نساسل زحمقت ايكونتن حدا استرقم سبيو اب حدارو زمو وتبعتها نقول سيتي مالتي حدار سب بفقري بقال كيدان زمسرت كايو حدار بمزماو نحري تنقر زعنون الحرخوينو مرقمي اي تفاتخن فقر تقودادي للو بسلامها اختفال زلك نزيا بخمزيا كم دي كلا لنا ابزي ناي ستالين سلطنن كاني من يو عقب كبحال زلوه زبلو زلوه حصر زبلت بيدوخن سمع صنحنا هنا ستالين زبلو سلطنها زبلو مالتي ابزي جي انا انتاي كبلوني سلطنه اقطام سي بيدو حدا اوان كسمعون حركي إلو مالتي مجمرتا ابتناي صمدو ناي تغارو قال زبلو سلطنه كእرم اللوو انت زي تعريمون نسو طرح موداتو فشيل استرف زيا نسلطنه بزعبا ناي صمدون بزعبا ابتناي تغارو زكايدو زلون كيدو سلطنه راح يكفشل مالت تصمدو زبها زلو اب دياسبورا اب جرمن اب امريكا اب عد انجليز اب سويس تقميتكا كتملون كتغدلون تخل نغير يلن ዝኾነ ሰብ ክመዝና ዘለዎ ማለት ኣብ ኣሜሪካ ሆንካ ጽምዶ ደጊፈየ ጽምዶ ተቃዊመየ ኢልካሲ ሙሉ ነገር የለን ኣብ ኣሜሪካ ሆንካሲ ጽምዶ ይቃወመየ ኢልካ ተጉድሎ ነገር የለን አትሊስት ከም ደላይ ፈትሒ ጽምዶ ይድጉፈ ከም ደላይ ትፍትሕካ እዚን ክንከስበሉ ንኽእሊና እዚን ክንጥቆመሉ ንኽእሊና ተልካ ትከስበሉ ከማን ትኽእልካ ማለት ነተህዝቢ መጎስጎሲ ናፍት ፍትሕን ለውጥን መቀራረቢ ኮነካ ይኽእሊ ብፍላይ ተቃይምካ ግን ኣብ ዲያስፖራ ኣብ ኣሜሪካ ሆንካ ጽምዶ ይቃወም ኢልካሲ ከተጉድሎ ትኽእል ነገር የለን እዚያ መጀመርታ سلطنن كم سلطنن كتفولطات كلكم اتا صمدو بدليت فتحي
እንታይ ትጥቀሙላ ወይ እንታይ ንጥቀመላ ከም ድሌት ፍትሒ ታጽምዶሲ ህግደፍ ይኽሰበላ ህወሓት ይኽሰበላ ግን ዋና ነገር ህዝቢ ኤርትራን ህዝቢ ትግራይ ካብ ኩናት ወረኹናት በታጽምዶ ድሒኑ ደርሎ እዚኣ መኽሰብ ክልቲኡ ህዝቢ ጌርካ ትርአ ማለት እዩ ሕጂ ከም ድሌት ፍትሒ ከዓ ኣብ አንታይ ትጥቀም ነታ ህዝቢ ዝድግፋ ዘሎ ጽምዶ ንዓኣ ረብሓ ህዝብኻ ረብሓኻ ምዃና ወሲድካ ብቐጺልካ ንፍትሕን ለውጥን ነቲ ህዝቢ ብኸመይ ዓይነት ጎስጓስ ዘካይድ ብኸመይ ዓይነት ንፍትሕን ለውጥን እንታይ ትሰርሕ ክትብል ንድሕር ኽኢልካ ኣኻ ነታ ጽምዶ ክትጥቀመላ ትኽእል ማለት እዩ ተቃይምካ ግን ከተጉድለላ ትኽእል ነገር የለን ማለት ኣብ ኣሜሪካ ሆንካሲ ነቲ ኣብ ኤርትራን ኣብ ትግራይን ዝነብር ዘሎ ህዝቢ ጽምዶ ተርባሕኒያ ዝብል ዘሎ ኣብ ባይታ ኣብ ትግራይን ኣብ ኤርትራን ዘሎ ህዝቢ ጽምዶ ተርባሕኒያ ዝብል ዘሎ ህዝቢ ኣብ ኣሜሪካ ሆንካ ንጽምዶ ተቃይምካ ተፍርየ ነገር የለን እዚኣ مجمرتا سلطنن كم سلطنن كتريوات كل لكم حزي تعرفونكم لا ولا حنت لا هليكم فشلكم هم بزعبه ذا قداي زيا مودعتها ترفو مالتي زيا حنتي كم كلايتي ابتناي تغارو بحجزن بقلنك اتيخا ابت بوليتيكا ناي تغارو فلليات مفتار زغبرون كيد خيدو سلطنن كم سلطنن كتفشلوكم ابزاناي تغارو تكايدوا مالتي نسطرح زيكوني بوغن دلي تفتحون تفطروا زلهم شجر قليل سلازيكوني بوغن دلي تفتحون سلطنن كم سلطنن كتكسروكم موداتو زي اون حزوا تغارو ببوليتيكا فلالي خيم معكلهم اتيخا من البات نستوسنه غزي 5 حجي كساخت غبرم غلغاك فطر خيلي كيد جن موداتو تغارو فللياتهم اصبيبو كم تغارو زسمامعهم حساب كحزم خانم ردي وناتو تا تግራይ كلهم يا تملكات ابتا تግራይ كا كلهم توحيسون كنبرون دحر خوينو نخلهم زوحس بوليتيكان نخلهم توحس تግራይን كلهم كطمتون كمرصون ግድነቲ ዝኾና መወዳቱ ስለዚህ ከም በዓል ሰልጠነ ኣብትናይ ተጋሩ ፖለቲካ ምትታዋት ተካይድዎ ዘለኹ በቃ أمودعتان سون كسيركم دو تبلو نالبات سلطنة هم سلطنة channel علىكا بخوم عينة تكايدو مدب بتي بيدو أوريتكا قال ربحات أتوتو خون مالتي بتوم ربحة زي بولكم والحنتي بزربا وبصيخم بزح تدخم زلهم سبات جن تاي مودعتو ربحكم لذي قال ربح زلو ونان channel نحرو خوينس بقى تاشع الصراحة بيدو جنزب رخبر لالو ولا حنت كسارة يبلون جنزب رخ يبلو مالتي أبزي ملكتك تزاربك ولا حنت نجر أبزي تفريو دخيمك أي جنزب رخيب كلو أي قال رخيب كلو صيلك تهلخ زلك السبق تحسبي زلك تحسبي زلكا أبزاني متستاو تقارون سلطنن كم سلطنن بخمسة يختار إيوات كل لكم أبزي ناي سلطنن ملي سوى زلو لما ودعتا انتا إذا هجي لزل سلطنة تستلين بزعبات حدثب مساز قدو ولا مسأدو زولو بزعبا ناي سوبيتون ناي ودون استزارو استلين مالتي سلطنة بقول عن سبيت المزرع عقبي لله اوكي
እታ በቆልዓን ሰበይትን ዝዛረብ ብዛዕባ ሓዳርን ዝዛረብ ዓገብ ክበሃል ኣለዎ ትብል ጽቡቕ ኩልና ንሰማማዕላ ግን እዛ ሰሊን ዝዛረባ ዘሎ ሕጂ ቀጥታ ኣይኮነን ብዛዕባ ሰበይቱን ሓዳሩን ዝዛረብ ዘሎ ያ ሰልጠነ ጠፊኣትካ ኣይኮነትን ታይዳ ታምትእትታው ኣብ ተጋሩ ኩሉ ግዜ ተካይዳ ክጥቀመላ ስለ ዝደለኻ እምበር ኣብዚኣ ንሰልጠነ ንሰሊን ዓገብ ተብል ምክንያት የብሉን እዚኣ ዝኾነ ሰብ ክርዳእ ዘለዎ ጉዳዮም ናይ ፖለቲካ ናይ ካልእ ነይሩ ተዝኸውን ሰሊን ነቲ ቀንዲ ምስኡ ዝዘራረብ ገዲፉ ናብ ሰበይቱን ናብ ውላዱን ከይዱ ነይሩ ተዝኸውን ልክዕ ከምዛ ናይ ሰልጠነ ዓገብ ክበሃል ኣለዎ ክትብል ግድነት እያ ማለት እዩ እዚ ሰሊን ዝዛረቦ ዘሎ ግን እንታይ እዩ ዝብል ዘሎ እዚ ሰብ እዚ ሲ እዩ ዝብሎ ዘሎ ነቲ መሳዝግዲ ወላ መስአ ንበሎ እዚ ሰብ እዚ ኣብ ግዜ ኩናት ትግራይ ሲ ህዝቢ ትግራይ መድሃኒት ክረኽቡ ከም ዘይብሎም ኢሉ ዝዛረብ ዝነበረ ሰብ እዩ ኣብቲ ሽዕ ግዜ ከምኡ ክብል ከሎ ከዓነ ሰበይቱ ኣብ ሕክምና ተመላለሲት ነይራ ውላዱ ከዓ ከምዝን ዘለዎ ሰብ እዩ እንታይ ዝብል ዘሎ ሕጂ እቲ ናይ ሕማምን ናይ መድሃኒትን ሲ ኣብ ቤቱ ሰበይቱ ብኦንፊጅን ብውላዱን ብከምኡ እንዳኸዱ ከለዉ ሲ ጥቃንዛ ኣይተረድኦን እዩ ዝብል ዘሎ ሕጂ ሰሊን ኣነ ከም ዝተረዳእኒ ማለት እዩ ኣብ ገዝኡ ሲ ሰበይቱ ኣብ ሆስፒታል ደቂሳ ኣላ ውላዱ ከምዚ ከሎ ሲ ህዝቢ ትግራይ መድሃኒት ክረክብ የብሉን ምባሉ እዩ ዝብል ዘሎ ሓቁሎ ሰሊን ዝኾነ ሰብ ክሓስቦ ዘለዎ ሕጂ ብዛዕባ መድሃኒትን ሕክምና ኢና ንዛረብ ዘለና ብዚኣ ናይ ሰልጠንን ናይ ሰሊን ዝዛረብዋ ዘሎ ሲ ሰሊን ስለምንታይ እዩ ንሰበይቱን ንውላዱን ኣልዕልዎም ዘሎ ብዛዕባ መድሃኒትን ሕክምናን እዩ እቲ ሰብ ህዝቢ ትግራይ መድሃኒት ክረክብ የብሉን ክዕጾ ኣለዎ ኣብ ዝበለሉ ሰዓት ግዜንሲ ኣብ ቤቱ ሽግር ነይርዎ እቲ ሰብ ሰበይቱ ብሕክምና ነይራ ውላዱ ከምዚ ከሎ ብውላዱን ብሰበይቱን ሕማም እናተሰቃየ ከሎሲ ታ ሽግር ኣብ ገዝኡ ከላን እናፈለጠ ከሎሲ ንህዝቢ ትግራይ መድሃኒት ክረክብ የብሉን ከኣይሉ ዝዛረብ ነይሩ ጨካኒ እዩ ዝብሎ ዘሎ ሰሊን ትኽክል ኣሎ ዝኾነ ሰብ ክሓስቦ ዘለዎ ኣቦኻ ኣዴኻ ሰበይትኻ ደቅኻ ጥዕና ስኢኖም ሓሚሞምኻ ሕክምና ክትረክብ መድሃኒት ክትረክብ ላዕል ታሕትን እናበልካ ኮለል እናበልካ ካልእ ዝሓመሙስ ህዝቢ መድሃኒት ክረኽቡ የብሎምን ኢልካ ምዝራብካ ከመይ መላት እያ ምን ሂጂ ዝጋገ ዘሎ መን ዝጋገ ዘሎ ሕጂ ሰሊን ዝጋገ ዘሎ ሰልጠነ እዩ ዝጋገ ዘሎ ሰልጠነ ዓገብ ክትበሃል ዘለካ እዛ ሰሊን ኣምፂዋ ዘሎ ዘረባሲ ጥሪሊ ይኮነን ብዛዕባ ሰበይቱን ውላዱን ተዛሪቡ ዘሎ ሰበይቱን ውላዱን ጥዕና ስኢኖም ብሕክምና ኮለል እንዳበለ ከሎ ሰበይቱ ኣብ ሕክምና ኣብ ሆስፒታል ከላ ንህዝቢ ትግራይ መድሃኒት ክረኽቡ የብሎምን ምባሎምሲ ጨካኒ እዩ ዝብሎ ዘሎ ሓቁ ቃንዛ ኣብ ቤትካ ከሎ ሰበይትኻ ብሕማም ተሳቅያ መድሃኒትን ገለን ሕክምናን ኮለል እንዳበለት ወድኻ ውላድካ ጥዕና ስኢኑ ክትሕክሞ ኮለል እንዳበልካስ ነቲ ካልእ ህዝቢ መድሃኒት ክረክብ የብሉን ኢልካ ትዛረብ ዲኻ እዚኣሲ ፍርዲ ንባዕልኻ ንሕልናኻ እዩ ፍርዲ ጂ ኣብዛ ነገር እዚኣሲ ሰልጠነ እዩ ዓገብ ክበሃል ዘለዎ ሰልጠነ ከዓ ጠፊኣት የኩነትን እታ ምትእትታዋ ተጋሩ ብመደብ ሒዝዋ ስለ ዘሎ በዚኣ ከዓነ እንጂ
ተጋሩ ዓገበልዎን ስተሊን ይዝብል ዘሎ እንታይ ዝገብር ዘሎ ሕጂ ገሊኦም ዓገብ ክትብሉ ገሊኦም ከዓ ስተሊን ትክክል እንዲ ዘሎ ክትብሉ ታብ ምክፍፋል ሰልጠነ ኩሉ ግዜ ዝጥቀመላ ምትእትታዋብ ተጋሩ ዝጥቀመላ ንዓ ክዕውስ ስለ ዝደለ እዩ ሰልጠነ እዛ ጉዳይ ዝዛረበላን ዘምፃን ዘሎ እምበር እታ መበገሲት ናይ ስተሊን ብኻልኦም ተዘራሪቦም ሲ ትኽእል ይኮነ ንሰበይቱ ንውላዱን ፀሪፉ ዘሎ ብዛዕባ ሕክምናን ሆስፒታልን ያታ ነገር እቲ ካልእ ሰብ ብዛዕባ ሕክምናን መድሃኒትን ንህዝቢ ትግራይ መድሃኒት ክረክብ የብሉን ጉዕዞ ኣለዎ ኢሉ ሰሊን ከዓ እንታይ ይብላሉ እዚ ሰብ እዚ ንህዝቢ ሕክምና ክረክቡ ይብሎምን መድሃኒት ክረክቡ የብሎምን ኢሉ ዝዛረብሲ ሰበይቱን ውላዱን ጥዕና ስኢኖም ኣብ ሆስፒታል ደቂሶም ሕክምና ክረክቡ መድሃኒት ክረክቡ ኮለል እንዳበሉ ከለውሲ ንዝሓመሙ ካልእ ከዓ መድሃኒት ክረክቡ የብሎምን ኢሉ ምዝራብሲ ጨካኒ እዩ ዝብል ዘሎ ሰሊን ትክክል ኣሎ እጂ ሰልጠና ክዓገብ ክትበሃል ዘለካ ቆልዓ ሰበይቲ ምልዓል ፅቡቅ ስለ ዝኾነ ይኮነን ንሰልጠነ ንስተሊን ትክክል ኣሎ ንብሎ ዘለና ግን ቶም ቆልዓ እታ ቆልዓን እታ ሰበይትንሲ ብኸመይ ኣገባብ እዮም ተላዒሎም ዘለዉ ብኸመይ ኣርእስቲ እዮም ተላዒሎም ዘለዉ ብመድሃኒትን ሕክምናን እዮም ተላዒሎም ትኻልእ ሰብ ሰበይቱ ዝሓመሞ ሓይማቶ ከላ ውላዱ ሓይምዎ ከሎ ብዛዕባ መድሃኒትን ሆስፒታልን ተዛሪቡ ንኻልእ ህዝቢ ሲ መድሃኒት ክረክቡ የብሎምን ክልከሉ ኣለዎም ኢሉ ተዛሪቡ ሰበይቱን ውላዱን ከዓ ሓሚሞም እንዳሐከመ ከሎ ትቃንዛ ኣብ በዓል ከሎ ስለምንታይ ዘይርድኦ ንውላዱን ንሰበይቱን ክሕክም መድሃኒት ክረክብ ኮለል እንዳበለ ከለሲ ስለምንታይ ነቲ ካልእ ህዝቢ ንህዝቢ ትግራይ መድሃኒት ክረክብ የብሉን ክዕፆ ኣለዎ ኢሉ ተዛሪቡ ጅት ምክንያት እንሱ ስለ ዝኾነ እዩ ስተሊን ሰበይቱን ውላዱን አልዕልዎም ዘሎ እምበር ብፖለቲካ ተዛሪቦም ኣይኮነን ስተሊን አልዕልዎ ዘሎ ብሕክምናን መድሃኒትን ሓደ ሰብ ብዛዕባ ህዝቢ ትግራይ ምስ ተዛረበ ስተሊን ካን እንታይ ይብሎ ኣሎ ሰበይትኻን ውላድካን ሓይሙካ ብሕክምናን ኣብ ሆስፒታል ኮለል እንዳበልካ ኣለኻሲ ንህዝቢ ትግራይ መድሃኒት ክረክብ የብሉን ክዕፆ ኣለዎ ምባልካሲ ጌጋ ይጨካን ሰብኻ እዩ ዝብሎ ዘሎ ስተሊን ትክክል እዩ ዘሎ ቆልዓን ሰበይትን ኣብ ምንታይ እዮም ተላዒሎም ዘለዉ እዚኣ ዝኾነ ሰብ ከስውዕላ ዘለዎ ሰልጠነ ግን ምንታይ እዩ ዘረባ እዚኣ ዝጥቀመላ ዘሎ እታ ምፍልላይ ናይ ተጋሩ ሰልጠነን ከም ሰልጠነን ዝሰርሑላ ዘለዉ ንዓ ክዕውት እዩ ሰልጠነ ሕጂ ተጋሩ ዓገበሉ ገለ ዝብል ዘሎ ማለት እዩ ከምኡ ሰሚዕኹም ከዓ ገሊኦም ተጋሩ ንስተሊን ዓገብ ክትብሉ ነቲ ሓደ ትክክል ኣለኹ ትብሉ ክትካፋፈሉ ታ ምክፍፋል ናይ ተጋሩ በዓል ሰልጠነን ደሊዋ ዘለውካ ሰኻ ክትዕወት ንዓይኮም እዩ ዝርዳኒ ስለዚ እቲ ዋና ነገር ስለምንታይ ዝዛረበሉ ዘለኹ እዚ ነገር እዚ ሕጂ መወዳእታ ክብሎ ዝደሊ ሰልጠነ ካብ ከምዚ ነገራት ተኣረም ኣይጠቕመካን እዩ ማለት ዓብ ቻነል ሒዝካ ኣለኻ ፅቡቕ መደብ ሒዝካሲ በቲ ሓደ ንስኻ ትጥቀመሉ በቲ ሓደ ህዝቢ ዝጥቀመሉ ድሕር ሰሪሕኻ እዩ ንዓኻ ጥዕና እውን ዝህበካ ማለት እዩ ወይ ድማ ረብሓ እውን ትረኽበሉ ዓብ ቻነል ሒዝካ ብዙሕ ሰብ ዝስምዑ ዘሎሲ ምሁራት ኣምፂኻ ደኻ ካልእ መደባት ድዩ ወላ ነቲ ፖለቲካ ናይ ኤርትራውያን ናይ ተጋሩን እውን ብስነ ስርዓት እንድሕሪ ሰርሓሉን ክትዛረበሉን ክኢልካ ዝያዳ እቲ ቻነልካ ይዓቢ እምበር ክጎድል ኣይክእልኒ ስለዚ እንታይ እዩ ሰልጠነ ኣብ ዝኾነን ዘይኮነን ካብ ግዜ ናብ ግዜ ትኸዶ ዘለኻ ከውድቐካ እምበር ከርባሓካ ኣይክእልኒ እዚኣ ንነብስኻ ኢልካ ባዕልኻ
تزاربون تقابرون كتفلت ندحر خيلك قدامنا تتقامي بعلك آخا كلاي تنعخ الزكاتاتل سبكاني كابتي نسخات حلفو تمرتن حابريتان ربحا يركب مالتي نبأسي ني مطقاس غلغلغن كل سب يخسر سخات خسر اتي بيجيغا حساب سبات كفافيل كام أبأسي أبهلخ تقوم سبات كاني بقى يخسر والحنتي كبأسي خبصل زركب ربحا يلون مالتي هجي اتقندي أبز قدايزي ستلين جيغا زبحال يبلون ستلين زي كونه جيغا عقب كبحال زلو بزي حجي سلطنيو عقب كبحال زلو مغنياتو سدرا بيت نايت حده سبيتون دوقون طعناس يبلو من يلي كونن ستلين العلوام زلو ستلين العلوام زلسي إذا سب حزب تግራይ ክዕጽልዎ መድሃኒት ክረክብ የብሉን ዝበለ ኣብ ትሽዕ ግዜ ከምኡ ክብል ከሎሲ ሰበይቱን ውላዱን ጥዕናስ ኢኖም ኣብ ሆስፒታልን ኣብ ሕክምናን እናተመላለሱ ከለው እቲ ሽግር እቲ ቃንዛ ኣብ ቤቱ ከሎ እዩ ንህዝቢ ክሕከምን መድሃኒት ክረክብ ከምዘይብሉን ብህዝቢ ትግራይ ተዛሪቡ السبزي ጨካኒ እቲ ቃንዛ ናይ ሕማምን እቲ ቃንዛ መድሃኒት ዘይምርካብን እቲ ቃንዛ ሕክምና ዘይምርካብን ሲ ኣቤቱ ከሎ ንኽንድዚ ዝኣክል ህዝቢ ትግራይ መድሃኒት ክረክብ የብሉን ክዕጸለዎ መባሉሲ ጨካን ሰብ እዩ ኣቤቱ ከሎ ቃንዛ ንባዕሉ ብውላዱን بسبيتون أب حكمنان أب هوسبيتالن ناتملالسه سدرا بيتو كحكم كولز بالسب كنسوسي نخالقوت جن مدهانيت كروخوي يبلومن إلو الزرب بسبسي تشكاني يزبلو زلو سلين مالتي بخمزي مغنياتهم دعا دوقون سبيتون تلعيلهم بر ببوليتيكا تزاريبهم بوي بوليتيكا تسحيبهم ما يكونن سلين حمن تسبيت لاتو حمن قول على ويل العلو زلو تزحام سبيتون تزحام ولادن سي بتم زحاممو حزب تግራይ مدهانيتين حكمنا نكرخبي يبلومن زبحال زلو بهم يم تلعيلمتم قول عن سبيتين مالتي ببوليتيكا نيرو تزربا ايكونن تم زحامو مسدرا تلعيلم زلو تا غداي بناي طعنا بناي مدهانيت بناي حمات بناي حكمنا بكل وجن مالتي تنقر نسان حرخينا قدناتي ابتزلو حمم ابتي بزعبات ابتزلو حكمنا مدهانيتين حتى زاريبك بزعبات حدا خاني حممن هوسبيتالن كتزارب قدناتي مالتي جت نقر اكمي تلعلو ابنت في الليام ወይ ጉዳይም ብፖለቲካ ጥራይ ነይሩ ተዝኸውን መድሃኒ ዘይ ንመድሃኒ ዘይምልከት ንሕክምና ዘይምልከት ንሆስፒታል ዘይምልከት ነይሩ እንተዝኸውንቲ ፍልልያት ናይ ባዕድ ሰሊን ካብኡ ጥሪሉ ናብ ዝሓመሙ ቆልዓ ሰበይት እንተዝኣት ነይሩ ሰሊን ዓገብ እንተባሃለ ማለት እዩ እቲ ቀዳመይ መጀመርታ ጀመረ ሰብ ስተሊን ዝዛረበሉ ዘሎ ብህዝቢ ትግራይን بمدهانيتين يتزاريو سترلين كاني كم يجير كهم تبل مدهاني زدلي حكمنا زدليو قول عن سبيتن أبيت كحيس كخلقها نمنتاي تسعين كأنزان بتي أب جزخا بتي أب صدر حزول يجرد أكا أب تجرايسي شو كوريا زحمم له حد زحمم له حد زحمم له حد زحمم له نعومي هيجي مدهاني تكرخبيه بالله من إلو تحده وتولادون تاسوبيتون كاني لكع خمت حزب تግራይ قليم شكوري حيما مالو قليم حيما مالو مالتي حدا عندي أبيتك مدهانيت كتركب تدلي نتخال استدرا بيت كاني حكمنا مدهانيت كركب أي تدليان تنقركم الحرخين خلع القدنتي مالتي ስለዚ ኣብዚ ጉዳይ
سلطان إخا عقب كتبها زلك سسناي أبيمو تزخون بيت بيزحمو أبيمو تزخون بيت بيزحمو أبيمو تزخون بيت بيزحمو وان كم تمال ما عاسد فوينو نوخن من قدس ما عاسد فوينو نخيد بدلو من ديو وانو كنحتيا صدا من قدس مليزة قات معدي كنحتيا صدا من قدس مليزة قات معدي عدين كملفين عدين كملفين وانت بمتان في الجبل رواق بس على الدخل رواق بس على الدخل رواق بس على الدخل ويسعبني وانت برضوين ينعني أبيد عيه يسعبني وين عيه أنا سنبيله حريت كريم الأكس قاهم يلي متى سمر الليل سنعيد بالحلمي وانت بطوينو تبكي سلومي متى سمر الليل سنعيد بالحلمي وانت بطوينو تبكي سلومي برفتي قدسي ينبر عدفو كرخب حدي مزي على بتاكيد يتكبر نخلو حديثنا كسينا في الحدي نعوناي سجتي أغلني كبير اليومس أبزفان عجبوي بغال سيكنك كزيت باركوخون زريخ حافظ كبروخ مادر مريزة فولس نعوناي بلوز نعوناي نابي بيمس ولا ديكا مقناي نعوناي بخيد نعوناي نابي بيم علي بساحي مقناي نعوناي سمعتك عاول البداية عرفت بركتلي عودي سمعتك عاول البداية عرفت بركتلي عودي سمعتك عاول البداية عرفت بركتلي عودي برفتي قدسي ينبر عدفو كرخب حدي مزي على بتاكيد يتكبر نخلو حديثنا كسينا في الحدي سجتي أغلني كبير اليومس أبزفان عجبوي بغال سيكنك كزيت باركوخون زريخ حافظ كبروخ مادر
مريض بوليس نعوناي نعوناي بدو نعوناي نبي بيمس ولا نعوناي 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 تحيد نعوناي نبي بيم علي بسحي نعوناي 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 سمعتك عاول بدي عرفت بركتني عودي سمعتك عاول بدي عرفت بركتني عودي